ཡ་ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་ད་ཡང་ང་ཏང་ཏེ་ནེ་རྗེ་བཙུན་སྒྲོལ་མའི་བསྟོད་པ་ཞུ་ནང་ད་སྐྱབས་བདུན་མ་ཞུ་ཡིན་ཧ་ལ་ལེ། དང་སྐྱབས་བདུན་མ་ང་ཏང་ཚིགས་བཅད་ཤོ་ལོ་ཀ་གསུམ་པོ་ཞུས་ཏེ་ཧ་ལ། ད་དེ་རིང་ཏེ་ནེ་ང་ཏང་ཚིགས་བཅད་ཤོ་ལོ་ཀ་ཏེ་ནེ་བཞི་པའོ་ཡིན་ཧ་ལ། ད་བཞི་པ་ཅི་ནོག་ཞུ་ན། འོ་ད་ཏེ་ནེ་ང་ཏང་ཏེའོ་གསུང་ང་མཛད་དེ་མི་འདུག་བ། ཏེ་ནེ་རྟོགས་པར་དཀའ་བ་རང་གི་སེམས་མོལ་ཏེ་ཧ་ལ་ལེ། མཐོང་ནས་ཏེ་ནེ་སྒོམ་པར་མི་བྱེད་པར། ཏེ་ནེ་བྱ་བ་ངན་པས་གཡེངས་པ་ལ། ཡུམ་དྲན་པའི་ལྷ་མོ་བསྐྱབ་ཏུ་གསོལ་མོལ་ཏེ། འོ་ད་གོ་མ་རྟོགས་པར་དཀའ་བ་ཞུ་ཅེས་པོ་ང་ཏང་ཧ་གོ་ཅེས་ལ་མ་དཀགས་པོ་ཡོད་ཀྱག། རང་ངི་སེམས་པོ་ཧ་ལ། རང་ངི་ད་ཨི་ཡོག་ག་ང་ཏང་ཨི་ཡོག་ག་ང་ཏང་ཨི་བོ་ང་ཏང་རྒྱས་པ་ཅོས་ཏེ་ཞུ་ཡིན་ཧ་ལ། རྟོགས་པར་དཀའ་བ་ཟེར་ན་ཧ་གོ་ཅེས་ལ་མ་དཀགས་པོ་ཡོད་ཀ་ནི་རང་ངི་སེམས་པོ་ཧ་ལ། སེམས་མི་རང་ང་ཏང་རང་བཞིན་ཙོགས་པོ་ཧ་ལ། མཐོང་ནས་ཧ་ལ། ད་ཏེའོ་ང་ཏང་གོ་མ་ཧ་གོ་གོས་སེད་ཀྱག་ད། རང་ངི་སེམས་མི་གཤིས་ཀ་ཙོགས་པོ་ཧ་གོ་གོས་སེད་ཀྱག། ཡ་ཏེ་མེན་ན་ང་ཏང་ཡ་གཟིགས་ཏེ་ཡང་ཏེ་བོ་སྒོམ་པ་མ་ཅོས་ན་མ་ཅོ་ཨ། ཏེ་ནེ་ང་ཏང་བྱ་བ་ངན་པའི་ཕྱོགས་ཨ། ཏེ་ནེ་ང་ཏང་འཇིག་རྟེན་པའི་བྱ་བ་ངན་པའི་ཕྱོགས་ཨ་ཧེངས་ཏེ་ཡོད་ན་འོ་ཏེ་ཧེངས་ཁན་བོ་ཏེ་ནེ་ང་ཏང་ཏེ་ན་ང་ཏང་ཧེངས་ཏེ་དུག་ཁན་བོ་ཏེ་ནེ་ད་ཡུམ་རྗེ་བཙུན་སྒྲོལ་མ་ལྷ་མོ་ཉེ་རང་ངི་བདེན་པའི་ཏེ་ནེ་དྲན་པ་དང་ཤེས་བཞིན་དང་ཏེ་ནེ་ང་ཏང་ཏིང་ངེ་འཛིན། ད་ཏེ་ཚག་པོ་ང་ཏང་སེམས་མི་ནང་བརྟན་པོ་མཛད་བཅུག་ཅེས་མཛད་དེ། འོ་ད་འོ་ཏེ་བྱ་བ་ངན་པ་ཚང་མ་ཏེ་ནེ་རྟོགས་པར་དཀའ་བ་རང་ངི་སེམས་མི་ཏེ་ནེ་གཤིས་ཀ་ཙོགས་པོ་ང་ཏང་ཧ་གོ་ཅེས་ལ་ལྷ་མོ་ཉེ་རང་ངི་ཏེ་ནེ་བདེན་པ་ཏེ་ཚང་མའི་ཀ་བྱ་བ་ངན་པ་ཚང་མའི་ཀ་ནེ་ཏེ་ནེ་སྐྱབས་པ་མཛད་མོལ་ཁན་ཙོགས་པོ་རྡོབ་རྡོབ་ཅིག་ཨིན་ནོག་ཧ་ལ། ད་ཏེ་ནེ་ཚིག་ཁོ་རང་འགྲེལ་པ་ཙོགས་ཤིག་འོ་ཟུག་ཤིག་ཨིན་ནོག་ཧ་ལ། ད་ཨིན་ནའང་ང་ཏང་ཅི་གསུངས་ཏེ་ནོག། རྟོགས་པར་དཀའ་བ་རང་གི་སེམས་ཞུ་ཁན་བོ་བདེན་པའི་ད་ང་ཏང་པ་ཏེ་ནེ་མ་དཀགས་པོ་ཧ་ལ་ལེ། ཧ་ལ་ལེ། ང་ཏང་ཧ་གོ་ཅེས་ལ་མ་དཀགས་པོ་ཡོད་ཁན་རང་ངི་སེམས་པོ་ཧ་ལ་ལེ། ད་ཏེ་བོ་ཅི་ཞུ་ནོག་ཟེར་ན། ཏེ་ནེ་རང་ངི་སེམས་མི་ཆོས་ཉིད་ཞུ་ནོག་ཧ་ལ་ལེ། ཆོས་ཉིད་ཟེར་ན་ང་ཏང་ཨི་ཟུག་ག་ཞུ་ཅེས་ན་སོ་བཱབ་ཡ་ནེ་ཅར། རང་ངི་སེམས་མི་གཤིས་ཀ་ཙོགས་པོ་རང་གཤིས་ཙོགས་པོ་ཧ་ལ་ལེ། ཆོས་ཉིད་པོ་ཅི་ཞུ་ནོག་ཟེར་ན་འོ་ད་བདེན་པའི་འཕྲོས་པ་ཐམས་ཅད་དང་བྲལ་བ་ཞུ་ནོག་ད་ལ་ང་ཏང་། ད་དུག་ཤིག་ང་ཏང་གོ་སེད་ཀྱག་ལ། ད་འཕྲོས་པ་ཐམས་ཅད་དང་བྲལ་བ་ཟེར་ན་ང་ཏང་ཀ་ཟུག་ཤིག་ཟེར་ན་དཔེར་ན་ཕི་ལོག་གི་ཡུལ་ཟེར་ནོག་ད། ཡུལ་ཟེར་ན་ང་ཏང་ཨ་བོ་ཕྱོགས་པོ་ནེ་ཅི་ང་ཏི་མིག་ནེ་གཟིགས་སེ་འགྲོ་ཧ་ལ། ང་ཏང་མིག་ནེ་ཅི་གཟིགས་སེ་འགྲོ། འོ་ཏེའོ་ཧ་ལ་ལེ། ཏེའོ་མ་ནེ་ཀ་ཡ་བདེ་མོ་མཐོང་ཀྱག་ཧ་ལ། ཡ་ཁ་ཅིག་རྩོག་པོ་མཐོང་ཀྱག། ཡ་ཁ་ཅིག་མ་བདེ་མོ་མཐོང་ཀྱག། ད་བདེ་མོ་ཏེའོ་བདེ་མོ་མཐོང་ཁན་པ་ང་ཏང་ཅི་ཡོང་ཀྱག་ཟེར་ན་ཏེ་བོ་ང་ཏང་ཏེ་བདེ་མོ་མཐོང་ཁན་ནི་ཏེ་སེམས་མི་རང་བཞིན་པོ་ཨ་བ་ཆགས་སེད་ཀྱག་ལེ། ཆགས་ཏེ་ཏེའོ་ང་ཏང་མ་ནེ་པད་ཕང་མ་ཕོད་ད་ཏེ་ནེ་ཏེ་བོ་ང་ཏང་ཞེན་ཏེ་དུག་ཀྱག་ཧ་ལ་ལེ། ང་ཏང་ཁོ་མ་ཞེན་ཅན་དུག་ཟེར་མི་རུ་པད་ཏེ་ན་བ་ན་ང་ཏང་ཅི་སོང་ཡ་ནི་ཆགས་ཤེས་སི་དོན་དག་ནོག་ལེ། ཏེའོ་ཏེ་ན་ཆགས་ཏེ་དུག་ཀྱག། སྐྱོ་ཚ་ལེ། ཡ་ང་ཏང་ངན་པ་ཞིག་མཐོང་འགྲོ། ཡ་མི་འགྲིག་པ་ཞིག་མཐོང་འགྲོ། ཏེ་བོ་ང་ཏང་ཅི་སྐྱེད་ཀྱག་ཟེར་ན་ཏེ་བོ་ང་ཏང་ཏེ་ནེ་ཡིད་དུ་མི་འོང་བ་ཧ་ལ། པད་ཏེ་ནེ་ག་ཚང་གོ་ས་མི་རུག་བསམ་སྟེ་ཧྲོ་ཡོང་ཅེས་སྡང་བ་ཡོད་ཅེས་དུག་སྐྱེད་ཀྱག་ལེ། འོ་ད་འོ་ཏེ་སེམས་མི་ཏེ་ནེ་རང་བཞིན་པོ་ཟེར་ཏེ་ནོག་ང་ཏང་ལེ་ཧ་ལ་ལེ། ཕི་ལོག་གི་ཡུལ་ཅིག་ཡ་ཅི་ཅ་ལག་ཅིག་སྣང་ང་འགྲོ་ང་ཏང་མཐོང་ང་འགྲོ། ཏེ་ཚང་མ་ཧ་ལ་ལེ། ང་ཏང་བདེན་པ་ང་ཏི་སེམས་མི་ཀ་བཟང་ངན་དང་ད་འདྲ་མི་འདྲ་ང་ཏང་སྣང་ང་ཀྱག་པ་ལེ། འོ་ཏེ་ཚང་མ་ཧ་ལ། ད་ཨི་ཟུག་ག་ཡང་ང་ཏང་ཆགས་པའི་སྒོ་ནེ་ནི་མཚན་མར་འཛིན་པ་ཟེར་ཏེ་ཧ་ལ། ཡ་མཚན་མར་འཛིན་པ་ཏེ་ན་ཅིག་ཅིག་ཨིན་ནོག། མཚན་མར་འཛིན་པ་ཡ་ང་ཏང་ཞེན་ཏེ་བོ་ང་ཏང་ཞེན་པའི་ཞེན་ཅེས་སི་དོན་ཏེ་བོ་ཆགས་ཤེས་སི་དོན། འོ་ཏེ་ཏེ་ནེ་འཕྲོས་པ་ཐམས་ཅད་ཙམ་ཞིག་ང་ཏང་སྣང་ང་འགྲོ། བདེ་སྡུག་ཅི་མཐོང་ང་འགྲོ། ཕི་ལོག་ཅ་ལག་ཚང་མ་བཟང་ངན་ཅི་མཐོང་ང་འགྲོ། ཏེ་བོ་ང་ཏང་ཡིད་དུ་ཡོང་ང་འགྲོ་ཡ་ཡིད་དུ་ཡོང་ང་མེད་འགྲོ། ད་ང་ཏང་ཏེའོ་ཟེར་ཅེན་པ་ལེ། དཔེར་ན་ཨིང་ལིཤ་ན་all mental constructed མ་ནེ་རང་སེམས་མི་ཅོ་ཁན་པོ་སེམས་མི་ཏེའོ་པད་ཁང་པ་རྩིག་ག་ཙོགས་ལ་རྩིག་ཁན་ཙོགས་ཟེར་ཡ་ཙོགས་ཤིག་ཧ་ལ་ལེ། སྐྱོད་པ་འོ་ཏེ་ཚང་མ་ད་བྲལ་ཆ་ཅིག་ནང་འོ་ལེ་འཕྲོས་པ་ཐམས་ཅད་དང་བྲལ་བ། འོ་ཏེ་བྲལ་ཁན་ནི་སེམས་པོ་ཅི་ཨིན་ཀྱག་ཟེར་ན་རྣམ་པར་མི་རྟོག་པའི་ཡེ་ཤེས་ཞུ་བ་ནོག། རྣམ་པར་མི་རྟོག་པའི་ཡེ་ཤེས་ཞུ་ཁན་ནི་དོན་དག་པོ་ང་ཏང་ཅི་ཟེར་ནོག་ན་སྟོང་པ་ཉིད་ཞུ་ཁན་པོ་ཧ་ལ་ལེ། མངོན་སུམ་དུ་རྟོགས་པའི་ཡེ་ཤེས་ཞུ་བ་ནོག་ལེ། ང་ཏང་སྟོང་ཉིད་ཞུ་ཁན་ནི་ད་མ་ཞལ་ཏ་མང་པོ་སལ་དུག། ཨིན་ནའང་པ་ད་ ངའི་ཆོས་སི་ཁོ་རང་ཚིག་འགྲེལ་ཙོགས་ཤིག་མ་ནེ་བདེན་པའི་རང་ངི་སེམས་མི་རྒྱུད་དེ་ཀ་ཁྱོངས་ཏེ་ཞུ་ཉན་ཅེས་ད་མ་ནེ་ད་དེ་ཀ་སླེབས་ན་ཏེ་ནེ་ཧ་ལས་ཏེ་ནེ་བདེན་པའི་ད་ཁོ་ང་ཏང་སེམས་མི་རང་བཞིན་པོ་བདེན་པའི་དེ་ཀ་ཡོང་ཉན་ཅེས་སི་ཁོ་ཁྱུ་དང་ཡོད་དེ་ནོག་ཏོ། ང་ཏང་དེ་བསམ་བློ་ས་སླེབས་ན་བདེན་པའི་ང་ཏང་ད་དག་ས་ང་ཏང་ཏེ་ནེ་དོན་སྤྱིའི་ཚུལ་དུ་དོན་སྤྱི་སེམས་པོ་ཧ་ལ། འོ་ཏེ་སྟོང་པ་ཉིད་ཞུ་ཁན་པོ་ཨེམ་ཊི་ནེས་ཟེར་ཁན་པོ་ཤུ་ནྱ་ཏ་ཞུ་ཁན་པོ་ཏེ་ནེ་དོན་སྤྱིའི་ཚུལ་ལ་ཧ་ལ། དོན་སྤྱི་ཟེར་ཅེས་སི་དོན་དག་པོ་ང་ཏང་ཅི་ཟེར་ན་ཨར་ཊི་ཕི་ཤལ་རྫུས་མ་ཙོགས་ལ། ད་དང་པོ་དང་པོ་ང་ཏང་རྫུས་མའི་ཙོགས་ཤིག་ཡ་ང་ཏང་ཨིང་ལིཤ་ན་རབ་ལི་ཟེར་ཅེས་མེད་ན་རབ་ལི། ཡ་ང་ཏང་བདེན་པའི་རང་བཞིན་གྱི་ཏེ་ནེ་ང་ཏང་མངོན་སུམ་མ་མ་རྟོགས་ཁན་པོ་ཧ་ལ་ལེ། ཙ་པིག་ལ་ང་ལོང་ཆ་བ་ཆོ་བེག་ད་བདེན་པ་ཡུ་ཨིན་ཏིག་འདུག་བསམ་ཁན་ཅིག་གི་བསམ་པ་སྐྱེ་ཅེས་པོ་མ་ཧ་ལས་ཤེས་སི་ཅིག་ཨིན་ཀྱག་ལེ། འོ་ཏེ་སྟོང་པ་ཉིད་པོ་ད་ང་ཏང་དཔེར་ན་ཏེ་ནེ་དག་ས་ཏེ་ནེ་ལམ་ལྔའི་ང་ཏང་ཞལ་ལྟ་ཞིག་སལ་ཅེས་ཡོད་ཀྱག། ཚོགས་ལམ་སྦྱོར་ལམ་མཐོང་ལམ་ཞུ་ཁན་ནི་ཀ་ན་ལེ། ད་མཐོང་ལམ་མ་ཏེ་ཚང་མ་ཡང་པར་མ་མང་པོ་ཡོང་ཐིག་འདུག། ད་ཡི་གེ་ཞུ་ཤེས་ཤེས་མ་དཀགས་པོ་འདུག། ད་ངས་དག་ས་ང་ཏང་རྗེ་བཙུན་སྒྲོལ་མའི་ཏེ་ནེ་སྐྱབས་མདུན་མའི་ཏེ་ནེ་ཚིག་འགྲེལ་ཙོགས་པོ་ཉུང་ཉུང་ཅིག་ཞུས་ཏེ་ནོག་པ་ཧ་ལ་ལེ། ཏེ་ནེ་འོ་ཏེ་སྟོང་པ་ཉིད་པོ་ང་ཏང་མཐོང་ལམ་མི་ཀ་སླེབས་པ་ཅིག་ན་མངོན་སུམ་དུ་རྟོགས་ཤེས་དང་དོན་སྤྱིའི་ཚུལ་དུ་ཚོགས་ཟེར་ཏེ་ང་ཏང་ཕི་ལོག་གི་དངོས་པོ་ཅ་ལག་པོ་ཚང་མ་རང་བཞིན་གྱིས་གྲུབ་སྟེ་འདུག་ག་ཟེར་ཁན་པོ་ང་ཏང་ཅིག་མཐོང་བ་ཀྱག། ཏེ་བོ་ང་ཏང་ཧ་ལ་ལེ་ཚུགས་ཐུབ་ཏུ་ཟེར་ཏེ་མ་ནེ་ང་ཏང་ཚུགས་ཐུབ་པ་ཧ་ལ་མ་ནེ་ཁོ་རང་གྲུབ་གྲུབ་པ་གྲུབ་སྟེ་འདུག་བསམ་ཁན་ཅིག་མཐོང་བ་ཀྱག། ཨིན་ནའང་ཏེ་བོ་རྩ་ལེན་ཆ་ན་ཏེ་བོ་མེད་ཀྱག་ཟེར་ནོག། མེད་དེ་ཏེ་བོ་རྩ་ལེན་རྩ་ལེན་ཤིག་གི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 ན་ཆ་ན་ཅིག་ན་པད་མེད་ཁན་གྱུར་ཀྱག་ཧ་ལ། ད་ང་ཏང་ཏེ་ཚང་མ་རྒྱུ་དང་རྐྱེན་ལ་ང་ཏང་བརྟེན་ཏེ་གྲུབ་སྟེ་ཡོད་ཁན་ཅིག་ཧ་ལ། ཡ་འབྱུང་བ་བཞི་འབྱུང་བ་ལྔ་བརྟེན་ཏེ་གྲུབ་སྟེ་ཡོད་ཁན་ཅིག། ཏེ་ཧ་ལ་ང་ཏི་གཟུགས་པོའི་ང་ཏང་ཤ་ཁྲག་གི་ཕུང་པོ་ཙོགས་པོའང་ང་ཏང་བསམ་ན་འོ་ང་ཤི་ཅེས་མི་རག། ང་མ་ནེ་ད་རུང་འདུག་ཅེས་རག། ང་མ་ནེ་དུག་བསམ་བློ་འཁོར་རེད་ཀྱག་པ་ཧ་ལ་ལེ། འོ་ཏེ་ཚང་མ་ང་ཏང་ཅི་ནོག་ཟེར་ན་རྣམ་པར་མི་རྟོག་པའི་ཡེ་ཤེས་ཧ་མ་གོ་ཁན་པའི་བཞག་སྟེ་སྟོང་པ་ཉིད་ང་ཏང་གནས་ལུགས་པོ་མ་ནེ་དོན་སྤྱིའི་ཚུལ་ལའང་མ་རྟོགས་ཁན་པའི་བཞག་སྟེ་ཨིན་ཀྱག་ཧ་ལ་ལེ། ཨིན་པ་སང་ད་ཏེ་བོའི་ཕི་ཡ་ང་ཏང་སློབ་སྦྱོང་མཛད་དེ་སོ་སོ་སེམས་མི་ཀ་ཏེ་བོ་ཚང་མ་ཁྱོང་དགོས་ཟེར་ཀྱག། སྐྱོད་པ་སང་སྤྲོས་པ་ཐམས་ཅད་དང་བྲལ་བ་ཏེ་ནེ་རྣམ་པར་མི་རྟོག་པའི་ཡེ་ཤེས་ཡོད་ནོག། ང་ཏང་ཟེར་ན་འོ་ད་བདེན་པའི་ཏེ་ནེ་རྣམ་པར་མི་རྟོག་པའི་ཡེ་ཤེས་ཞུ་ཁན་བོ་ང་ཏང་ཅི་ཞུ་ནོག་ཟེར་ན་ཅི་སྟེ་ཏེ་ནེ་ང་ཏང་ཨིང་ལིཤ་ན་ non-discursive knowledge ཟེར་ཅེན་པ་ད་ཏེ་བོ་མ་ནེ་ཡང་ཐོན་པེག་སྐྱོད་ཅག། འོ་ཏེ་བོ་མོལ་ཏེ་ནོག། ང་ཏང་རང་ངི་སེམས་མི་ཆོས་ཉིད་པོ་རང་ངི་སེམས་མི་ནེ་ཅར་པོ་རང་ངི་སེམས་མི་རང་གཤིས་པོ་ཏེ་ནེ་སྤྲོས་པ་ཐམས་ཅད་དང་བྲལ་བ་ཧ་ལ་ལེ། དཔེར་ན་ང་ཏང་ཅི་ཞུ་ནོག་ཟེར་ན་བདེན་པའི་ཏེ་ནེ་ང་ཏང་ཡུལ་ཡིད་དུ་འོང་བ་ལ་ཏེ་ནེ་ཆགས་ཤིང་འོ་ད་འོ་ཏེ་བོ་ང་ཏང་ཕང་ཕོད་ད་མེད་ཀྱག་པ། ཕང་མི་ཕོད་ཁན་ནི་འོ་ཏེ་ཆགས་པ་དང་བྲལ་ཁན་ཟེར་ཏེ་ནོག་ཧ་ལ་ལེ། བྲལ་ཏེ་ཏེ་བོ་མ་ནེ་མེད་ཁན་སོང་སྟེ་མེད་ཁན་ཆ་ཅིག་ན་ང་ཏང་སེམས་མི་རྒྱུད་ལ་འོ་ད་རྣམ་པར་མི་རྟོག་པའི་ཡེ་ཤེས་ཞུས་ཏེ་ཏེ་ནེ་སྟོང་ཉིད་མངོན་སུམ་དུ་རྟོགས་པའི་ཡེ་ཤེས་ཞུ་ཁན་བོ་ཧ་ལ་ལེ། ཏེ་ནེ་ང་ཏང་ཏེ་བོ་ཨིན་ནོག་མོལ་ལ་ནོག། ད་རྟོགས་པར་དཀའ་བ་རང་གི་སེམས་པོ་ཏེ་བོ་ཨིན་ཀྱག་ཟེར་ནོག། དཔེར་ན་ང་ཏང་ཙོགས་ད་སོ་སོ་སྐྱེ་བོ་ཟེར་ནོག་པ། ང་ཏང་འཁོར་བའི་ནང་ཡོད་ཁན་ཏེ་ནེ་ལྷ་མི་ལྷ་མ་ཡིན་ཚང་མ་ད་མི་ནི་འཁོར་བའི་ནང་འཁོར་ཁན་ནི་ཏེ་ནེ་སོ་སོ་སྐྱེ་བོ་འཕགས་པ་མེན་ཁན་བོ་ཚང་མ་སོ་སོ་སྐྱེ་བོ་ཏེ་ནེ་ང་ཏང་སོ་སོ་སྐྱེ་བོ་ནི་མི་གུན་ནི་ཏེ་ནེ་ཏེ་བོ་ཧ་གོ་ཐུབ་པ་མེད་ཀྱག་ཟེར་ནོག་ལེ། སོ་སོ་བདེན་པའི་ལེ། ཏེ་ཕི་ཡ་ང་ཏང་ཅི་ང་ཏང་ཙོགས་སི་འཁོར་བའི་ནང་འཁོར་རིན་ཏེ་ནེ་སྐྱེ་རྒ་ན་འཆིའི་སྡུག་བསྔལ་མྱོང་ཡིན་འདུག་ཁན་གུན་ལ་ཏེ་བོ་ཧ་གོ་ཅེས་མ་དཀགས་པོ་ཨིན་ཀྱག། ཨིན་ནའང་ཧ་མི་གོ་ཅེས་མེད་ཀྱག། བརྩོན་འགྲུས་ཅོས་ཏེ་ཏེ་ཀ་ཉམས་ལེན་ཅོས་ཏེ་ཐུགས་བསམ་སལ་ན་ཧ་མི་གོ་ཅེས་མ་ནེ་མེད་ཀྱག་ཟེར་ནོག། ཏེ་བོ་ཚིར་ཚིར་ནང་བཞིན་ཅིག་ང་ཏང་ཧ་གོ་གོ་ཤེས་ཀྱག་ཧ་ལ། ཏེ་བོའི་ཕི་ཡ་ང་ཏང་གྲངས་མེད་མ་ནེ་སྐལ་པ་གྲངས་མེད་ཅིག་ང་ཏང་ཏེ་ནེ་ཚོགས་བསགས་ཅེས་པོ་ང་ལ་སལ་དགོས་ཤེས་ཀྱག། ང་ཏང་ཏེ་བཏང་དགོས་ཤེས་ཀྱག། ཚོགས་བསགས་དགོས་ཤེས་ཀྱག། ད་ཚོགས་བསགས་ཚོགས་བསགས་ཟེར་ན་ཡང་ང་ཏང་ཚོགས་བསགས་ཅེས་ལ་གཉིས་མེད་ད་ལེ། ཏེ་ནེ་ང་ཏང་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས། འོ་ད་ང་ཏང་རྒྱུ་ཙོགས་པོ་ད་ཧ་ལ་ཁོའི་རྒྱུ་ཟེར་ན་གོ་མའི་གདན་ཙོགས་པོ་རྒྱུ་ཙོགས་པོ་ཏེ་ནེ་ང་ཏང་བསོད་ནམས་མའི་ཚོགས་ཟེར་ན་ཏེ་ནེ་སྦྱིན་པ་སལ་དགོས་ཤེས་ཀྱག། ཚུལ་ཁྲིམས་སྲུང་དགོས་ཤེས་ཀྱག། ཏེ་ནེ་བཟོད་པ་སྒོམ་དགོས་ཤེས་ཀྱག། ཏེ་ཚང་ཀ་སྒོམ་མ་ཅིག་ན་ད་ཏེ་བོའི་འབྲས་བུ་ཙོགས་ཏེ་ནེ་ང་ཏང་ང་ན་ཏེ་ནེ་ཤེས་རབ་ཀྱི་ཚོགས་པོ་རྫོགས་ཤེས་ཀྱག། ཤེས་རབ་ཀྱི་ཚོགས་པོ་ཧ་གོ་ཀྱག། འོ་ཏེ་ཤེས་རབ་ཀྱི་ཚོགས་པོ་ཧ་གོ་ཅེས་སི་ཕི་ཡ་ཏེ་ནེ་ང་ཏང་སྔོན་འགྲོ་ཙོགས་ལ། ཏེ་བོའི་ཏེ་ནེ་ང་ཏང་བདེན་པ་མ་གདན་ཙོགས་པོ་ཏེ་ནེ་ང་ཏང་སྦྱིན་པ་ཚུལ་ཁྲིམས་བཟོད་པ་ཚང་ཀ་ཧ་ལ་ཏེ་ནེ་སྦྱིན་པ་སལ་དགོས་ཀྱག། ཚུལ་ཁྲིམས་ཞུ་ན་ང་ཏང་ཁྲིམས་སྲུང་དགོས་ཤེས་ཀྱག། ཆོས་ཀྱི་ཁྲིམས་ཚང་མ་སྲུང་དགོས་ཤེས་ཀྱག། ཏེ་ནེ་བཟོད་པ་ང་ཏང་སྒོམ་དགོས་ཤེས་ཀྱག། འོ་ད་ཏེ་བོ་ཏེ་ནེ་ང་ཏང་སྤྱོད་འཇུག་གི་ནང་ མ་རྒྱས་པ་གསུང་ང་མཛད་དེ་ཡོད་ཀྱག། ཏེ་ནང་བཞིན་ཏེ་བོའི་བྱས་ཏེ་ཏེ་ནེ་ང་ཏང་འབྲས་བུ་ཙོགས་པོ་ཏེ་བོའི་འབྲས་བུ་བོ་ཏེ་བོའི་རི་ཟལ་ཊ་པོ་ཧ་ལ་ཅི་ཡོང་ཀྱག་ཟེར་ན་ཏེ་ནེ་ཤེས་རབ་ཀྱི་ཚོགས་པོ་ང་ཏང་རྒྱུད་ལ་སྐྱེད་ཀྱག། འོ་ད་ཏེ་བོའི་ཕི་ཡ་ཏེ་ནེ་ང་ཏང་ཅི་ཅོ་གོས་ཀྱག། ཤེས་རབ་ཀྱི་ཚོགས་པོ་ཏེ་ནེ་ང་ཏང་བསམ་གཏན་དང་ཤེས་རབ་ཧ་ལ་ལེ། འོ་ད་བསམ་གཏན་དང་ཤེས་རབ་གཉིས་ཀའི་ཏེ་ནེ་ཚོགས། འོ་བསམ་གཏན་དང་ཤེས་རབ་གཉིས་ཀ་སྐྱེ་ཅེས་ལ་ཏེ་ནེ་བརྩོན་འགྲུས་པའི་བརྩོན་འགྲུས་ཆེན་པོའི་སྒོ་ནེ་ང་ཏང་ཏེ་ཅི་ཅོ་གོས་ཟེར་ཀྱག་ཟེར་ན་ཚོགས་བསགས་གོས་ཟེར་ཀྱག། ད་བརྩོན་འགྲུས་པོ་ཏེ་ནེ་ང་ཏང་རྒྱུ་བསོད་ནམས་ཀྱི་ཚོགས་ལའང་ཆད་ཀྱག། ཏེ་ནེ་ང་ཏང་འབྲས་བུ་ཤེས་རབ་དང་བསམ་གཏན་ནི་ཚོགས་འང་ཁོ་བརྩོན་འགྲུས་གཉིས་ཀ་ལ་དགོས་པ། བརྩོན་འགྲུས་མེད་ན་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན། འོ་ཡི་ཚོགས་གཉིས་པོ་བསགས་ཉན་ཅེས་མེད་ཀྱག། འོ་ཡི་ཏེ་ནེ་རྒྱུ་བསོད་ནམས་ཀྱི་ཚོགས་དང་ཏེ་ནེ་འབྲས་བུ་ཤེས་རབ་ཀྱི་ཚོགས་ཚང་མ་ང་ལ་ཆ་དགོས་ཟེར་ཀྱག་ཟེར་ལ། ཏེ་བོའང་ཏེ་ནེ་ང་ཏང་དག་ས་རྒྱུད་བླ་མ་ཞུ་ན་ཧ་ལ་རྒྱུད་བླ་མའི་ནང་ཏེ་གསུང་ང་མཛད་ཀྱག་ཧ་ལ། ང་ཏང་ཏེ་ཟེར་ལ་ཕྲ་ཕྱིར་ཐོས་པའི་ཡུལ་མིན་ཏེ། དོན་དམ་ཡིན་ཕྱིར་ཏེ་ནེ་བསམ་བྱ་མིན། ཏེ་ནེ་ང་ཏང་ཆོས་ཉིད་ཟབ་ཕྱིར་འཇིག་རྟེན་པའི་ཏེ་ནེ་སྒོམ་པ་ལ་སོགས་ང་ཏང་ཡུལ་མ་ཡིན་མོལ་ཏེ། ད་ཅི་མོལ་ཏེ་ཀྱག་ཟེར་ན་ཏེ་མ་ཕྲ་མོ་ཡིན་ནོག་ཟེར། དག་ས་ང་ཏང་དཔེར་ན་འི་འཁོར་བའི་ནང་འདུག་ཀ་ནེ་སོ་སོའི་སྐྱེ་བོ་ནི་ཡུལ་ལ་ཏེ་བོ་མ་ནེ་ད་གོ་མ་གོ་མ་མ་ནེ་པད་ང་ཏང་དག་ས་ཅི་ཞུ་ཁན་བོ་སྟོང་ཉིད་མངོན་སུམ་དུ་རྟོགས་པའི་ཤེས་རབ་ཞུ་ཁན་བོ་ཏེ་མ་ཕྲ་མོ་ནོག་ཟེར་ནོག། ང་ཏང་རྟོགས་ཏེ་ཟེར་ཅེས་དོན་དག་ཕྲ་མོ་ནོག་ཞུ་ཅེས་དོན་དག་པོ་སེམས་མེད་ན་རྟོགས་ཤེས་པོ་མ་བཀག་པའི་ཏེ་ནེ་གནད་དོན་མ་ཟབ་མོ་ཞིག་ཡིན་ཀྱག་མོལ་ལ་ནོག་པ། ཏེ་དོན་དག་མ་ཟབ་ཟབ་རྒྱ་ཆེན་མོ་ཡིན་ཀྱག་མོལ་ལ་ནོག། ཏེ་བོའི་བྱས་ཏེ་ཁོང་ཅི་ནོག་ཟེར་ན་དོན་དམ་ཡིན་ནོག་མོལ་ལ་ནོག། དོན་དམ་ཟེར་ན་ང་ཏང་ཅི་ཟེར་ནོག་ན་ད་མ་ནེ་ཡང་དག་པ་ཧ་ལ་ལེ་ཨལ་ཊི་མེཊ་ཟེར་ཅེས་མེད་ན་ཨིང་ལིཤ་ན། ཏེ་ནེ་དོན་དམ་ཏེ་བོའི་དོན་དམ་ཡིན་ཁན་བོའི་བྱས་ཏེ་ང་ཏིའི་བསམ་པའི་ཨ་ན་བསམ་བྱའི་བློ་ཡུལ་ལས་འདས་པ་ཟེར་ནོག་ལེ། ང་ཏང་མི་དཔེར་ན་སུ་ཡ་ཞུས་ཏེ་ཀྱག་ཟེར་ན་ཏེ་བོ་ང་ཏང་འི་འཁོར་བའི་ནང་ཡོད་ཁན་ནི་མི་གུན་ནི་ཏེ་ནེ་བསམ་པའི་ཏེ་ནེ་ཡུལ་ལ་ཏེ་ནེ་འདས་པ་ཟེར་ནེ་ཨིང་ལིཤ་ན་ཟེར་ན་ང་ཏང་ཨན་ཏེ་ནེ་ཨི་མེ་ཇི་ནེ་ཤན་ཟེར་ཙོགས་ཡ་ཨན་ཨི་མེ་ཇི་ནེ་བལ་ཟེར་ཙོགས་ཤིག་ཏེ་ཟུག་ཤིག་ཧ་ལ་ལེ་བདེན་པ། ཏེ་བོའི་བྱས་ཏེ་པ་ཆོས་ཉིད་པོ་རང་བཞིན་པོ་མ་ཟབ་མོ་ཡིན་ཁན་བོའི་བྱས་ཏེ་ཧ་ལ་ཏེ་ནེ་ང་ཏང་འཇིག་རྟེན་པའི་ཏེ་ནེ་འཇིག་རྟེན་པ་བོ་ནི་ཏེ་ནེ་ཏེ་བོ་ཉམས་ལེན་མཛད་ཅེས་སེ་ད་རུང་ཡུལ་ཞིག་མ་ནོག་མོལ་ལ་ནོག། ཏེ་བོའི་ཕི་ཡ་ང་ལ་གོ་མ་གོ་མ་ང་ཏང་ཅི་ཞུ་ཡ་ནོག་ཟེར་ན་ཏེ་ནེ་ང་ཏང་བསོད་ནམས་ཀྱི་ཚོགས་པོ་སྦྱིན་པ་དང་ཏེ་ནེ་ཚུལ་སྦྱིན་པ་སལ་ཅེས་དང་ཚུལ་ཁྲིམས་སྲུང་ཅེས་དང་ཏེ་ནེ་ང་ཏང་བཟོད་པ་སྒོམ་ཅེས་པོ་ཏེ་བོ་ང་ལ་ང་དང་པོ་ཏེ་ཚང་པ་ལམ་འགྲོ་ཙོགས་ལམ་མེ་ཏེ་ནེ་ཅི་ག་ཙོགས་ལ་སྔོན་འགྲོ་ཙོགས་ཏེ་བོ་ཆ་དགོས་ས་ནོག་མོལ་ཏེ་ནོག། འོ་ད་ཏེ་བོ་སྐྱོད་པ་སང་དཔེར་ན་ང་ཏང་མདོ་སྡུད་པའི་ནང་ང་ཏེ་གསུང་ང་མཛད་དེ་མི་རུ་བ་དཔེར་ན་ཡོད་དེ་ནོག་ཨ་ལེ། ཇི་སྲིད་དགེ་བའི་རྩ་བ་དེ་ནི་མ་རྫོགས་པར། དེ་སྲིད་སྟོང་ཉིད་དམ་པ་དེ་ནི་རྟོགས་མི་འགྱུར་མོལ་ཏེ། ཏེ་ནེ་ནམ་ཞིག་ཚུགས་པ་ང་ཏང་དགེ་བའི་རྩ་བ་ཧ་ལ་ལེ་དགེ་བའི་རྩ་བ་ཟེར་ན་ང་ཏང་ཅི་ཟེར་ནོག་ལེ། དགེ་བའི་རྩ་བ་ནམ་ཞིག་ཚུགས་པ་དགེ་བའི་རྩ་བ་ཡ་ང་ཏང་དཔེར་ན་མི་ཆགས་ཤེས་ཏེ་ནེ་ཞེ་སྡང་མེད་པ་ཡ་ཏེ་ནེ་ང་ཏང་གཏི་མུག་མེད་པ་གསུམ་པོ་ཧ་ལ་ཏེ་གསུམ་མའི་སྒོ་ནེ་ཏེ་ནེ་དགེ་བའི་ལས་སེ་ཏེ་ནེ་ལམ་ཚང་མ་ང་ཏང་བསགས་ཡོད་ན་ད་ཏེ་བོ་བསགས་ཅིག་ན་ཏེ་དགེ་བའི་ལས་པོ་ཚང་མ་བསགས་ཡིན་བསགས་ཡིན་ཅིག་ན་ཏེ་ནེ་ང་ཏང་ཏེ་དགེ་བའི་རྩ་བ་ཚང་མ་མེད་དགེ་བའི་རྩ་བ་ཚང་མ་ང་ཏང་ཐུ་བཞག་སྟེ་ང་ཏང་སེམས་མེད་ན་རྒྱུ་ཆ་ཡོང་ཡོང་ཡོང་ཅིག་ན་ཏེ་ནེ་ཀུ་ལེ་ཀུ་ལེ་ཀུ་ལེ་མི་དགེ་བ་ཚང་མ་པད་མེད་ཁན་ཆེན་ཆེན་ཅིག་ན་ཏེ་དུས་ལ་ཏེ་ནེ་སྟོང་ཉིད་དམ་པ་ད་སྟོང་ཉིད་པོ་མ་དམ་པ་ཡིན་ནོག་མོལ་ཏེ་ནོག། མ་གྷི་རེཊ་ཡིན་ནོག་མོལ་ཏེ་ནོག། མ་ཧཱན་ཡིན་ནོག་ཟེར་ཏེ་ནོག། ད་ཏེ་ལ་ལྷག་པ་ཞིག་མེད་མོལ་ཏེ་ནོག། འོ་ཏེ་ནེ་རྟོགས་ས་མ་ནོག་ཧེ་མོལ་ཏེ་ནོག་ཧ་ལ། ཏེ་བོ་ཙོགས་ལ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་དཔེར་ན་ང་ཏང་ད་དག་ས་ཏེ་ནེ་ང་ཏང་ཏེ་གསུང་ང་མཛད་ད་མི་རུ་ཏེ་ནེ་ང་ཏང་དག་ས་མདོ་སྡེ་རྒྱན་ནི་ནང་ཧ་ལ་མ་ཧཱ་ཡ་ན་ཏེ་ནེ་སི་ཏྲ་ལ་ཀ་ར་ཞུ་ཁན་བོའི་ནང་ཏེ་ནེ་བྱང་ཆུབ་ཧ་ལ་ང་ཏང་བྱང་ཆུབ་ལ་ཏེ་ནེ་བྱང་ཆུབ་ལ་ཉེ་བ་དང་སེམས་ཅན་གྱི་དོན་འགྲུབ། སེམས་ཅན་ནི་དོན་འགྲུབ་མཐོང་བ་ལ་ཏེ་ནེ་རབ་ཏུ་དགའ་བ་སྐྱེ་གྱུར་པ་དེ་ཕྱིར་རབ་དགའ་ཞེས་བྱ་བ། ཏེ་ནེ་འོ་ཏེ་བོའི་བྱས་ཏེ་ང་ཏང་སངས་རྒྱས་སི་གོ་འཕང་ཆ་ཅེས་ལ་ཉེ་མོ་དང་ཏེ་ནེ་ཉེ་མོ་ཡོད་ཁན་ཏེ་ནེ་པད་ཏེ་ང་ཏང་འཁོར་བའི་སེམས་ཅན་ཙམ་ཞིག་ཡོད་ན་ཏེ་སེམས་ཅན་ཚང་མའི་དོན་འགྲུབ་ཅེས་དོན་འགྲུབ་པ་ལ་ཏེ་ནེ་མཐོང་ན་ཏེ་ནེ་རབ་ཏུ་དགའ་བ། ཏེ་ང་ཏི་ཐུགས་སེམས་མེད་ན་ང་ཏི་རྒྱུད་དེ་ན་ང་ཏི་ད་རེས་སེ་ཏེ་རྩོག་པོ་ཡོད་ཁན་ནི་སེམས་པའི་ནང་ཅི་ཡོད་ཀྱག་ཟེར་ན་ཏེ་ནེ་ང་ཏང་ཅི་སྐྱེད་ཀྱག་ཟེར་ན་མ་རབ་ཏུ་མང་སྟེ་དགའ་བ་སྐྱེད་ཀྱག། ཏེ་བོ་ཏེ་ནེ་ཏེ་ཕི་ཡ་ཏེ་ནེ་དེ་ཕྱིར་རབ་དགའ་ཞེས་བྱ་བ་ཟེར་ཏེ་ས་དང་པོ་ད་ས་དང་པོ་རབ་དགའ་ས་དང་པོ་ཡིན་ཏེ་གི་ཐ་ལ་ད་ཏེ་ཟུག་ཞིག་ཡིན་ནོག། འོ་ད་ཏེ་ན་ཙོགས་ལ་ཡང་ང་ཏང་སློབ་དཔོན་ཆེན་པོ་ཏེ་ནེ་ཨཱརྱ་དེ་བ། ཏེའོ་གསུང་ང་མཛད་ད་མི་རུ་བ། ཇི་ལྟར་ཤིང་ལ་གནས་པའི་མེ། སྲུབ་པ་མེད་པར་མི་འབྱུང་སྟེ། དེ་བཞིན་གོམས་པ་མེད་པར་ནི། འདི་ནི་བྱང་ཆུབ་ཐོབ་མི་འགྱུར་མོལ་ཏེ། དཔེར་ན་ཇི་ལྟར་ཤིང་ལ་གནས་པའི་མེ། ད་ཤིང་ངི་རང་བཞིན་པོ་ཅི་ཡོད་ཀྱག་ཟེར་ན་ཤིང་ངི་རང་བཞིན་ལ་མེ་འབར་ཅེས་སི་རང་བཞིན་ཡོད་དེ་ནོག་ཁོ་ན། ཅི་ཟེར་ན་ཆུ་ཡང་མེད་དེ་ནོག་རྡོ་ཡང་མེད་དེ་ནོག། ཏེ་ནེ་མ་སའང་ཀ་ནེ་ཡོང་ས་མེད་པ་ན་ང་ཏང་མ་ནེ་འབར་ཅེས་མེད་ནོག་ག། ཙམ་ཞིག་པ་ན་དཔེར་ན་ཆུ་ཡང་མེད་པ་ན་མ་ནེ་འབར་ཅེས་མེད་ནོག་ག། ད་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ཤིང་པའི་ནང་ང་ཅི་ཡོད་ཀྱག་ཟེར་ན་མེ་འབར་ཅེས་སི་རང་བཞིན་ཡོད་ཀྱག་པ། ཨིན་ནའང་ཏེ་བོ་ང་ཏང་ད་པ་ཏེ་སྔན་མ་ཨིན་ན་ཅ་མག་བཏང་སྟེ་མི་འདྲ་ཏེ་གྲུ་ཅེས་ཡོང་ང་མི་རུ་བ་ཏེ་ཟུག་བཏང་ཅིག་ནང་ཁོ་མེ་སྤར་ཏེ་ཤིང་དང་ཤིག་ཅིག་གཉིས་ཏེ་ན་ཅིག་ཡ་ཡོད་དེ་མ་ནེ་ཁོ་མེ་ཡོང་ང་མ་ནོག་མོལ་ཏེ་ནོག། ཏེ་ན་ཙོགས་ལ་ང་ཏི་ནང་ཁུག་ག་ཧ་ལ་ལེ། ཏེ་ནེ་སངས་རྒྱས་སྒྲུབ་ཅེས་སི་ས་བོན་ཡོད་དེ་ནོག། ཏེ་ས་བོན་བོ་ཡར་རྒྱས་མ་བཏང་ན་ཏེ་ནེ་སངས་རྒྱས་འབྱུང་ང་མ་ནོག། ཏེ་ས་བོན་བོ་ཏེ་སངས་རྒྱས་སི་རྒྱུ་ཙོགས་སངས་རྒྱས་སི་རྒྱུ་ང་ཏི་ཡོད་དེ་ནོག། ཀ་བ་ང་ཏང་ཅི་ཞུ་ཀྱག་ཟེར་ན་ཀ་ཏོ་རྒྱུ་བདེ་བར་གཤེགས་པའི་སྙིང་པོ་ཟེར་ནོག། གདོད་མའི་རང་རིག་པའི་ཡེ་ཤེས་ཟེར་ནོག། སེམས་ཀྱི་རང་བཞིན་འོད་གསལ་བ་ཟེར་ནོག། འོ་ད་འོ་ཏེ་ཚང་མ་ཡོད་དེ་ནོག་པ། ཏེ་བོའི་དྲི་མས་བཀབ་སྟེ་ནོག། ཏེ་བོའི་དྲི་མས་བཀབ་ཁན་བོ་དྲི་མ་སེལ་ཅེས་པོ་ཕི་ཡ་ང་ཏང་མེ་ཡ་ང་ཏང་མེ་དྲུད་བཏུག་ག་ཙོགས་ལེ་ཊར་བཏུག་ག་ཙོགས་ད་ཅི་ཏོང་ས་མར་བཏང་ང་ཙོགས་ད་མ་ཅི་བཏང་སྟེ་ང་ཏང་སྤར་ན་སྤར་ཆོག་པ་མེ། ཏེ་བོ་ནང་བཞིན་ཅིག་ང་ཏི་སེམས་མའི་རང་བཞིན་བོ་ཏེ་ནེ་འོད་གསལ་བ་བོ་ཆོས་ཉིད་པོ་བིང་ཅེས་སི་ཕི་ཡ་ཏེ་ནེ་ང་ཏང་དག་ས་ཅི་ཅོ་གོས་ཏེ་ཀྱག་ཟེར་ན་ཕར་ཕྱིན་དྲུག། ཏེ་ནེ་སྦྱིན་པ་ཚུལ་ཁྲིམས་བཟོད་པ། ཏེ་ནེ་ཏེ་སྟིང་ནེ་ཏེ་ནེ་ང་ཏང་ཅི་ཞུ་ཆོག། ཏེ་ནེ་ཤེས་རབ་ཧ་ལ་ང་ཏང་ཤེས་རབ་པོ་རྒྱལ་ཤེས་རབ་པོ་ང་ཏང་རྒྱལ་ལ་ཡོང་ཅེས་སི་ཕི་ཡ་ཏེ་བོ་ང་ཏང་བསམ་པ་བརྟན་པོ་དང་ཏེ་ནེ་ཤེས་རབ་པོ་ཡོད་སྐྱེ་ཅེས་སི་ཕི་ཡ་ཏེ་བོ་བརྩོན་འགྲུས་ཅོས་ཏེ་གཉིས་ཚང་ཀ་ཆ་གཉིས་ཀ་ལ་བརྩོན་འགྲུས་ཅོས་ན་ཏེ་ནེ་ང་ཏང་སངས་རྒྱས་སི་ས་བོན་པོ་བིང་སྟེ་སངས་རྒྱས་འགྱུར་ར་ནོག་ཧ་ལ་ལེ་ཞུས་ཏེ་ནོག། ཏེ་ན་སྲུབ་པ་མེད་པར་མི་འབྱུང་། ཏེ་ན་ཙོགས་ལ་ང་ཏང་སྒོམ་མ་སྒོམ་ན་ཏེ་ནེ་བྱང་ཆུབ་ཐོབ་པ་མ་ནོག་མོལ་ཏེ་ནོག། ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ཅི་ཞུས་ཏེ་ནོག་ཟེར་ན་ཏེ་ནེ་བདེན་པ་ང་ཏང་དཔེར་ན་འོ་ཏེ་གསུང་ང་ནང་བཞིན་ཅིག་ང་ཏི་གནས་ལུགས་པོ་ང་ཏང་སི་ཅུ་ཨེ་ཤན་པོ་ང་ཏི་ནང་ཁུག་ཡོད་ཁན་ནི་སེམས་མའི་གནས་ལུགས་པོ་ཏེ་ནེ་མངོན་སུམ་མ་ང་ཏང་མཐོང་ཅེས་དགོས་ན་ད་ཏེ་བོ་ཏེ་ནེ་ང་ཏང་ཐོས་པའི་ཤེས་རབ་ཡང་ན་ཡང་བསམ་དགོས་ས་ནོག་ཧ་ལ། ད་ང་ཏང་ཐོས་པའི་ཤེས་རབ་ཞུ་ཁན་བོ་ང་ཏང་ཅི་ཞུ་ནོག་ཟེར་ན་དཔེར་ན་ང་ཏང་སློབ་དཔོན་དབྱིག་གཉེན་ནི་ཏེ་ནེ་ང་ཏང་ཅི་གསུང་ང་མཛད་ཡོད་ཀྱག་ཟེར་ན་ཏེ་ནེ་ང་ཏང་ཆོས་སི་ཧ་ལ་ཆོས་ཀྱི་ཏེ་ནེ་ལུང་ཚད་མ་ཞུ་ནོག། འོ་ལེ། ཏེ་ནེ་བདེན་པའི་སངས་རྒྱས་བཅོམ་ལྡན་འདས་སི་གསུང་ང་མཛད་ཁན་ནི་གསུང་པོ་པ་ནེ་པ་ལུང་ཚད་མ་ནོག་པ་ལེ། བདེན་པ་ཏེ་ནང་ང་སྐྱོན་དང་ལྷད་དང་ཡང་ཅང་མ་གོས་ས་ཡོད་ཀྱག་ཟེར་ནོག་ཧ་ལ། ཧ་ལ་པ་བདེན་པའི་ཏེ་ནེ་ཏེ་ཆོས་སི་ང་ཏང་གསུང་ཚང་མ་རྣམ་ཅོག་ག་ཐོས་ས་མཛད་དེ་འགྲོ་ཧ་ལ། ཐོས་སེ་འགྲོ། ཏེ་སེམས་པའི་ཁེ་ཏོག་ག་ང་ཏང་གུས་ཉན་ནེ་འགྲོ། འོ་ཏེ་བོ་པ་སངས་རྒྱས་སི་ལུང་ཨིན་ན་ཏེ་ནེ་ལྷད་མ་ནེ་མེད་ཀྱག། པ་སངས་རྒྱས་ཅི་ནོག་ཟེར་ན་ཐམས་ཅད་མཁྱེན་པ་ད་ཉོན་མོངས་པའི་སྡིག་སྒྲིབ་ཐམས་ཅད་སངས་ཏེ་ཤེས་བྱའི་བློ་གྲོས་ཐམས་ཅད་རྒྱས་ཏེ་ཏེ་ཤེས་བྱའི་བློ་གྲོས་རྒྱས་ཁན་ནི་ཏེ་ནེ་མཛོད་ཙོགས་པོ་ཅི་ཨིན་ཀྱག་ཟེར་ན་སངས་རྒྱས་སི་ལུང་པོ་ནོག། ལུང་པོ་ནོག་ཧ་ལ། གསུང་པོ་ནོག། ཏེ་བོ་མ་ཚད་མ་ནོག་ཟེར་ནོག། ཏེ་བོ་ན་ཨོ་ཐེན་ཊིག་ཨིན་ནོག་མོལ་ཏེ་ནོག་ཧ་ལ། འོ་ཏེ་བོ་ང་ཏང་རྣམ་ཅོག་ག་སྐྱེས་པའི་ཧ་ལ། སྐྱེས་ཁན་ནི་ཏེ་ནེ་ང་ཏང་པ་ཧ་གོ་ཁན་ཨི་རྣམ་ཅོག་ག་ཚོར་ཁན་ནི་ཏེ་ནེ་ཤེས་རབ་པོ་ཏེ་ནེ་ཐོས་བྱུང་ཧ་ལ་ལེ། ཐོས་པ་ལ་བྱུང་བའི་ཤེས་རབ། འོ་ཏེ་ཚོར་ཏེ་ཚོར་ཏེ་ཚོར་ཏེ་ཏེ་ཀ་ནེ་ང་ཏང་པ་ཅིག་བྱུང་ཁན་པ་ཏེ་ནེ་ཐོས་བྱུང་གི་ཤེས་རབ་ཟེར་ནོག། ད་ཏེ་སྐྱོད་པ་སང་ཏེ་བོ་ཡང་དང་ཡང་བསམ་དགོས་ས་ནོག། འོ་ད་ཏེ་ཐོས་བྱུང་གི་ཐོས་པ་ལ་བྱུང་བའི་ཤེས་རབ་པས་ཏེ་ནེ་ང་ཏང་ཅི་ཟེར་ནོག་ན་བསམ་བྱུང་གི་ཤེས་རབ་ཞུས་ཏེ། བསམ་བྱུང་ཟེར་ད་ང་ཏང་རིག་པ་ཡོང་ཅེས་མེད་ན་རིག་པ་བཏང་སྟེ་ཏེ་བོ་བརྟག་དཔྱད་བཅོས་ཏེ་སྐྱེས་པའི་ཤེས་རབ་པོ་ཟེར་ནོག། ང་ཏང་རིག་པ་ཞུ་ཅེས་སི་དོན་དག་པོ་ཅི་ནོག་ཟེར་ན་པ་ཏེ་རི་ཟན་ནིང་ཅིག་མཐོང་སྟེ་རི་ཟན་ཅིག་མཐོང་སྟེ་ཏེ་བོ་ང་ཏང་ཨེ་ན་ལའིཛ་བཅོས་ཏེ་པ་ཁོ་རང་བདེན་པའི་ད་རེས་རྣམ་ཅོག་ནེ་ཚོར་ར་མཛད་ཁན་ནི་སངས་རྒྱས་སི་གསུང་པོའང་སངས་རྒྱས་འདི་ཚོ་གསུང་ང་མཛད་དེ་ནོག་པ་ལེ། ང་ནི་ཁྱེད་ལ་ཐར་པའི་ལ་མེ་དགེ་སློང་དག་གམ་ཁ་ཟས་བསྲེགས་བཅད་བརྡར་བའི་ལེགས་པར་བརྟགས་ལ་བླང་བར་བྱའི། གུས་ཕྱིར་མིན་ཞུ་ཁན་པོ་ང་ལ་ཚང་མས་གསུང་ང་མཛད་ད་མི་རུ། འོ་ཏོ་གསུང་ཚར་ཁན་པོ་ཏེ་ནེ་ཅི་ནོག་ཟེར་ན་བདེ་མོ་བཅོས་ཏེ་ཏེ་བོ་བརྟག་དཔྱད་མང་པོ་ཞིག་བཅོས་ཏེ་རི་ཟན་ནི་ནང་ཁྱོངས་ཏེ་ཨེ་ན་ལའིཛ་བཅོས་ཏེ་འོ་ཏེ་ཀ་ནེ་ཏེ་ནེ་བསམ་པ་བཏང་སྟེ་ང་ཏི་བསམ་པའི་ཁེ་ཏོག་ག་བཀལ་ཏེ་བོར་ར་མཛད་དེ་བསམ་པའི་ཁེ་ཏོག་ག་པ་ཏེ་ནེ་བདེན་པ་ང་ཏང་འོ་མའི་ནང་ང་མར་ཡོད་ད་ཙོགས་ལ་ཏེ་ནེ་ཏེ་ཡོད་ན་པ་ ཐིམས་ཏེ་ཏེ་བོ་ང་ཏང་འབྱུང་ཁན་པོ་ཏེ་ནེ་ང་ཏང་བསམ་པ་སལ་ཁན་པོ་ཏེ་ནེ་བསམ་བྱུང་གི་ཤེས་རབ་དང་ང་ཏང་མཇལ་ཏེ་ནོག་ཧ་ལ། འོ་ད་བསམ་བྱུང་གི་ཤེས་རབ་པོ་ཡོད་དེ་འགྲིག་གི་ཀྱག་ཟེར་ན་འོ་ད་ཏེ་བོ་ཏེ་ནེ་སྒོམ་བྱུང་གི་ཤེས་རབ་བི་ཏེ་ནེ་ངེས་པར་རྟོགས་པའི་སྒོ་ནེ་ང་ཏང་སྒོམ་དགོས་སེད་ཀྱག། དཔེར་ན་ང་ཏང་ཏིང་ངེ་འཛིན་ལ་སྐྱེས་ཁན་ནི་ཤེས་རབ་ཡོད་ནོག་པ་ལེ། སྒོམ་བྱུང་ཟེར་ན་ཀ་ཏོ་འོ་ཏེ་བོ་ཏེ་ནེ་པད་ཡང་དང་ཡང་པད་སེམས་པ་རྩེ་གཅིག་ག་ཏེ་བོ་ཐུགས་བསམ་སལ་ཏེ་ཏེ་སྒོ་ནེ་ང་ཏང་སེམས་མི་ཁེ་ཏོག་ག་ངེས་པ་རྙེད་ཁན་ཡ་རྟོགས་ཁན་པ་ཏེ་ནེ་སྒོམ་བྱུང་གི་ཤེས་རབ་ཏེ་ཚང་ཀ་མཛད་དགོས་སེ་ནོག་ཟེར་ནོག། སྐྱོད་པ་སང་འོ་ད་ཏེ་བོ་ང་ཏང་མ་ཅོ་བ་ཧ་ལ། འོ་ཟུག་མ་ཅོ་བ། ཏེ་ནེ་ང་ཏང་སྙོམ་ལས་སི་ལེ་ལོ། ཏེ་ནེ་སྒྱིད་ལུག་པའི་ལེ་ལོ། ཏེ་ནེ་བྱ་བ་ངན་ཞེན་གྱི་ལེ་ལོ། ཏེ་ལེ་ལོ་ཡི་ཏེ་ནེ་བག་ཆགས་ངན་པ་ཧ་ལ་ང་ཏང་བག་ཆགས་ངན་པའི་དུས་རྒྱུན་ཧེངས་ཏེ་འདུག་ཧ་ལ། ང་ཏང་མ་ནེ་ཨི་འཁོར་བའི་ནང་ང་བདེན་པ་འཁོར་བ་ཆགས་ཏེ། སྲིབ་ཙམ་གྱི་བདེ་བ་ཆགས་ཏེ། སྲིབ་ཙམ་གྱི་སྐྱིད་པོ་ཆགས་ཏེ། འོ་ཏེ་འདུག་ཁན་བང་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཉེ་རང་ཧ་ལ་ད་སྐྱོབ་པ་འཇིག་རྟེན་གསུམ་གྱི་མགོན་པོས་གསུངས་པ་ཉེ་རང་ངི་ཏེ་ནེ་པ་ད་དྲན་ཧ་ལ། འོ་ཏེ་ཡུམ་ངི་ཏེ་དྲན་པ་པད་ཉམས་མ་ཞུགས་ག། དྲན་པ་ཉམས་མ་མཛད་མ་ནེ་ཉམས་མ་ཞུགས་ཅེས་མ་ཞུགས་ག། ཏེ་ནེ་ཏིང་ངེ་འཛིན་མ་ང་ཏང་པད་སེམས་པའི་ནང་རྩེ་གཅིག་ཏུ་ཏེ་ནེ་ང་ཏང་ཏེ་མི་ཏེ་ཞུ་ཅེས་མེད་ན་ཏིང་ངེ་འཛིན་དཔག་ཏུ་མེད་པ་ཟེར་དང་མང་སྟེ་མང་པོ་ཧ་ལ་ཏེ་ཚང་མ་ཉམས་མ་ཞུགས་ག། ཏེ་ནེ་ལྷ་མོ་ཉེ་རང་འོ་ཏེ་ཉམས་མི་ཞུགས་ཅེས་སི་ཕི་ཡ་ཏེ་ནེ་སྐྱབས་པ་མཛད་མོལ་ཏེ་རྗེ་བཙུན་སྒྲོལ་མ་ང་ཏང་ཏེ་ནེ་ཅི་མཛད་དེ་ནོག་ཟེར་ན་གསོལ་བ་སྨོན་ལམ་བཏབ་སྟེ་ནོག། ད་སྨོན་ལམ་ཙོགས་ད་ང་ཏང་པ་ཏེ་རི་ཀུ་ཨེསྚ་ཙོགས་ཏེ་ནེ་ང་ཏང་གསོལ་འདེབས་ཙོགས་ཞུས་ཏེ་ནོག་ཟེར་ནོག། ང་ཏང་ཏེ་ནེ་ཡུམ་ཏེ་ནེ་དག་ས་ང་ཏང་ཞུ་ཅེས་དོན་དག་བྱ་བ་ཡུམ་དྲན་པའི་ལྷ་མོ་སྐྱབས་སུ་གསོལ་བ་ཉེ་རང་ཏེ་ནེ་དྲན་པ་ཙམ་གྱིས་ཉེ་རང་ཏེ་ནེ་བདེན་པའི་བྱིན་རླབས་འཇུག་སྟེ་འོ་ཏེ་ཏེ་ནེ་དག་ས་ང་ཏང་ལེ་ལོ་ཚང་མ་ཨིན་འགྲོ། འོ་ད་ཏེ་མ་ཚད་པའི་ཏེ་ནེ་ང་ཏང་ཐོས་བྱུང་ལ་སྒོམ་པའི་ཤེས་རབ། བསམ་བྱུང་ལ་སྒོམ་པའི་ཤེས་རབ། ཏེ་ནེ་སྒོམ་བྱུང་གི་བསམ་བྱུང་དང་ཏེ་ནེ་སྒོམ་བྱུང་གི་ཤེས་རབ་ཀུན་རྒྱུད་ལ་སྐྱེས་ཏེ་ཏེ་སྐྱེས་ཏེ་ཏེ་ནང་ནའང་ཏེ་ནེ་ང་ཏང་ཏེའོ་མི་སྐྱེ་ཏེའོ་ང་ཏང་བསམ་བྱུང་སྒོམ་བྱུང་ཏེ་ནེ་དག་ས་ང་ཏང་ཐོས་བྱུང་བསམ་བྱུང་སྒོམ་བྱུང་མའི་ཤེས་རབ་པོ་ཏེ་ནེ་རྟོགས་མི་ཞུགས་ཁན་པོ་སུ་ནོག་ཟེར་ན་འོ་ད་ཏེ་ནེ་ལེ་ལོ་ཚང་མ་ནོག་ཟེར་ཏོ། འོ་ཏེ་ཏེ་ནེ་ང་ཏང་སྙོམ་ལས་ཀྱི་ལེ་ལོ་ཨིན་འགྲོ་དབང་ང་སོང་སྟེ་ཨིན་འགྲོ། ཡ་ང་ཏང་ཏེ་ནེ་སྒྱིད་ལུག་པའི་ལེ་ལོའི་དབང་ང་སོང་སྟེ་འགྲོ། ཡ་བྱ་བ་ཏེ་ནེ་མངོན་ཞེན་གྱི་ལེ་ལོ་ད་བྱ་བ་མངོན་ཞེན་ཟེར་ན་ཏེ་ནེ་ང་ཏང་མང་སྟེ་ཆགས་ཤེས་ལ་ཟེར་འདུག་པ་ལེ་ལ། ང་ཏང་ཨི་འཁོར་བའི་བདེ་བ་མང་སྟེ་ཆགས་ཤེས་པོ་ཧ་ལ། འོ་ཏེ་བ་མ་ཆགས་ས་ཏེ་ནེ་འོ་ཏེ་ན་ཆགས་ཏེ་ན་ཏེ་ཆགས་ཀ་ནེ་བག་ཆགས་ངན་པ་ཚང་མ་མེད་ཁན་མཛད་ཅེས་སི་ཉེ་རང་ང་པད་ང་ཞ་དྲན་པ་མ་ནེ་ཏེ་ནེ་དྲན་པ་དང་ཏིང་ངེ་འཛིན་ཏེ་ནེ་མ་ནེ་པད་རྒྱལ་ལ་ད་ལུས་ཤུགས་ཀ་མཛད་དེ་ད་ཏེ་ཀ་ནེ་སྐྱབས་སུ་གསོལ་ཟེར་ཁན་པོ་འོ་ཙམ་ཞིག་ཨིན། ད་ཇུ་ལེ་ཐུགས་རྗེ་ཆེ་ཙམ་ཞིག་ཨིན་ཇུ། ཏེ་ནེ་ཡང་ད་ཚིགས་བཅད་ད་རུང་གཉིས་གསུམ་ཞུ་ལུས་ཏེ་ད་ཏེ་ང་ད་སྟིང་ནེ་ཞུ་ཨིན་ཇུ་ལེ།